Don't
more philosophical system. And everyone then get to the gain of supreme wisdom and the delivering from all evil is called the Dhamma and is popularly known as Buddhism. They get all Dhamma. What? Hey, Dhamma, popularly known to the Gardina, Buddhism of Diva. They get all Buddha, Hora, Babe, Hora. Dhamma, Hora. Sashi, Dali, Alam, Isidi. The
เมตตานิทากรลกะตัมมาปาตุทุกขังกะโรเมตตาติตะละรันติหิทุกขังทุกขุติดาปะสาลกะตัตตวะอะลิลิขอมิปอละลกะตะกะวาต้วนหะเมตตานิทากรเมตตาอิลุภเวภิวปะเวงวยละมิญญิติ ตัมมาตัตตวะตะตวยอิมยะเสโบอะตะเยชวนกะกัมมนสวาทุกขังกะโรตุเลวันตางะเลชวนเปียวณะลุงเสวันลังลายะคุจันตาโกปุญละยะปาตุยันเลกินเวเปละมะคะอิยะโบชวนมะอะตะเยทุมปะปะเสตะติ เมตตาติตะละรันติหิเมตตาภเวลยะเอตัสสังติอะยังวาโรภิเมตตาติตะละรันติหิเมตตาภเวลยะเอตัสสังติอะยังวาโรติพุทธิตัมมังลวนถังมวนมะลัทธิด้วยอกังตา
ပဇာကပခိဘွေအပြည့်ပြည့်၌ဒီနေမြစွာသတ္တဝါတို့သည်ဒုက္ခံဒုက္ခစိတ်ဧကံပိယံကွာ၍ဝန္တာတကွာချမ်းသာကြပါစေကောင်းသတည်း။အလုံးသောတရားချစ်ခင်သူတော်ရှင်များ 30 Medayandu Dodamu Abu Gembase Medayesan Kozipyan Echanjavase Kandi iyan Dada man Donlan nain basi Kandi nalo asendo shwembyong javase Dhammedaswam Gavalvam Nyenchanjavasi Medha mezu the golo gedu bungla hodu the bada. Medha boba du gandhi na du kandu wadi da baza. Loge the dawa lili gomi bola logada gavadu and I. Medha mezu the gomi daddy uda mezu the gana bambinji di. Labada nini nyanya gadina galadaima.
ตุพพลกายกายเจริญสวาปวยติหตุโมชะมะตวยผิดปาเสตติเมตตาบุพพะทุกขันเตนะเมตตาดีหุตะเมนสุตะกะนัปปังอิยะนังภิวาติตะทังอัมมุอะกุงตะปะสาลุโยนะปะตะตะวาโตติตัปปะทานินิญญะญะกะทินะกาลไรมา ဒုက္ခတုကိုစိတ်နှဖျားလောအိဆာဖြင့်ပြီကကြွယ်ဝချမ်းသာတော်မူကြပါစေကောင်းသတည်း။သဒ္ဒ382ခုနှစ်ဝါကောင်လာပြီကြောပရိသတ်ဘယ်နှစ်ရက်? 3ရက်။ ဘာလို့ကြောင့်ဝါကောလာဇန်4ရက်လို့ဒီမှာရေးထားလို့မသိတော့ဘူး။ဝါကောလာပြီးရော3ရက်ညချမ်းကာလရှင်းနိုင်ခြင်းကစတင်လို့ဗန္ဓလေးမြို့ချမ်းဧသာဇံမြို့နဲ့ရွှေလန်ရမင်းတိဟကပိမိသားစုကအစဉ်ကျင်းပသောဓမ္မတပည့်ကိုယခုမေတ္တာသီတာမေတ္တာပရဏာနဲ့စတင်ဖွင့်လှစ်ပါပြီ။ ဓမ္မသဘင်ဘွားသောအားခဲ့ရောက်ရှိလာခဲ့ကြကုန်သောတရားချစ်ခင်သုရဆင်ပေါင်းတို့နှင့်တကွသုံးဆယ်တပုံးအယဆယ်မျက်နှာအနန္တဆက်ကြဝဠာမှာရှိကြကုန်သောနန္ဒတတဝါတွေဘေးအခသိကင်းခြင်းကြပါစေအစီအကသိကင်းခြင်းကြပါစေနှလုံးစိတ်ဝမ်းအေးချမ်းကြပါစေလို့မေတ္တာရတွေဖြန့်ဝေပြီးတော့ဓမ္မသဘင်ကိုစတင်ဖွင့်လှစ်ပါပြီ။ ဒီနေ့ညမင်းတရားဓမ္မသဘင်မှာအာလောသောသူတော်ကောင်းတွေဘုန်းကြီးတို့မနေ့ကဗုဒ္ဓတက်ကတော့အမေဒါမှာဘုန်းကြီးတို့သာမာဒိဋ္ဌိနဲ့ပတ်သက်လို့ပို့ချတဲ့လက်ချတစ်ခုရဲ့ကောင်းလို့ချက်ကိုဘုန်းကြီးပြန်ပြောပြဘုန်းကြီးကြိုက်လုံးလို့ပါအဲ့ဒီလက်ချမှာဗာပြောထားတယ်လို့ဆိုလို့ရှိ မေဇိမပฏิပဒါဘုရားဗိဒမကြားဘူးတဲ့စကားထူးလေးနဲ့ပြောထားတယ်အဲ့ဒါတွေ့ရပါမေဇိမပฏิပဒါပါပါလေမေဇိမပฏิပဒါမေတ္တဝေနော်တပတ်ဆက်ကဗုဒ္ဓနာသုံးမှာမြတ်စွာဘုရားရဲ့ပထမဆုံးဟောတဲ့တရားဥမှာ ဝေမေဘိကဝေအန္တယန္တုတဲ့အန္တဆိုတဲ့အစွန်းနှစ်ခုရှိအရာကပပစီတေနနသေဝိတ္တပံသန္တရာထွက်လန်းလွတ်လန်းကိုရှာတဲ့ပုဂ္ဂိုလ်တွေအဲ့ဒီအစွန်းနှစ်ဖက်မရောက်ကြစေနဲ့အဲ့ဒီဘာမှပြောလဲဆိုတော့ အာတာကိလမတနုယောဂအယံကာမသုခ္ခလိကနုယောဂအယံအသက်သာခိုအချောင်လိုက်ပြီးတော့ဇိင်ခံတဲ့အကျင့်နောက်တစ်ခုကတော့ဩပိပိပမ္မခန္ဓာကိုယ်ကိုနှိမ့်ဆက်မှကိလေသာကုန်မယ်လို့ယူဆပြီးတော့ကိုယ်ကိုယ်ကိုနှိမ့်ဆက်တဲ့အကျင့်ဇာကောင်သောကောင်အိတ်ကောင်လို့ဝါဝဖြူဖြူဖြစ်နေတာ อายุซိုးတဲ့တင်ပြီးတော့နည်းနည်းပါပါဝလုံးကလေးလိုများပြောင်ချောချောလေးဖြစ်မလားဆိုမန္တလေးဓမ္မတော်ခေါ်မန္တလေးတောင်ကိုနေတဲ့တဲ့လူတွေလေမလောက်ပြပြပါလိုက်ကြပါလေဟုတ်လားယေပလင်းနေကိုင်းလို့တချို့များနောက်ကစားပြအိတ်ကလေးကင်လိုက်သွားတယ်ပြန်လဲဆင်းလိုက်လာရောအိတ်ကောင်စားကောင်ဖြစ်နေတော့ပိုဝလာတော့ အတက်ကိလေသာညောကဆိုတာအဲ့ဒါမျိုးတွေတသက်မဲ့ကန္တာကိုပင်မအောင်လုံးနေကြညာသာမစားဘဲနဲ့ငတ်ခံနေကြရတယ်နော်ဟောအစစ်ပြေလေးမလားထင်ပြီးတော့နေဘူးကြီးကြီးတခါတည်းချွေးတတိတိကြအောင်ပင်မခံပြီးတော့ပြင်းနေတဲ့လူတွေလည်းအများကြီးပဲဂျာမကြီးတော့အကြောင်းတော့ပြလိုက်တာပဲဒါမဲ့လုံးနေရတာတော့ပင်မနဲ့ အဲ့ဒါဟိုမှာတော့ဗုဒ္ဓရဲ့လက်တက်တော်ကာလတွေကတော့ကိလေသာကုန်ဖို့ကိလေသာခေါင်းပါဖို့အသိဉာဏ်တိုးပွားဖို့ဆိုပြီးတော့
Dani lo danya lo milo ni dari, dani lo danya lo yesi ni dari. Sura malay biro edari, erilo ada kira matari. Erasona be, deda go chongle de je ye, bemase ye ao, dami lo de je. Erago anda na balo, damase jado, patama deya uma da hot. Edega begwe. Anupe gama Mezi ma badibada dada gade na abhita bauda Ene sonnape ku ide ko ubo ande Di anupe to sondo ko anupe gama makape Dada gade na abhita bauda Ngamya kore diskava poli photo tare Mezi ma badibada You should approach to the middle way. That is the message of the Nama. In the Miyadi Bida Lompa Bila Bida Elela. Elela and Nichoka Babiola is the Dila the Mari Bina, don't go by Pio Dwale, Megan Shepa. Boyo Breda go Boyo Hoda Buddha Shire. Mijibo ma Hari nire luriga mijibo nire mesene doncha Mijib reject malabhu Mnyemu Pandi pandi sailenthale mijibo saithabe Pampi ni panyu ni panyani mijibo ma la nire Dupa saithare panyani balau la la di mijiha Accept Lekkantaya jintu malabhu Era region accept Eri Naku Malopene Alega Dwarago Mizima Badibra Lu Dale Byota Bure Era the Kandi Jinzengo Byora Gudi Mara Babyo Male Tijia Yazamiya Magara Danye Muro Yazajo Wilu Ma Nini Runga We love John Daima, Nini Dunga. That's why Eganame Yambagawara Zagahe, we had a deep. We love Wane Galandaka, Niwabi, Eri Balido, Yobo Baludo. We love John Daya, the Jobayan, Nini Dunga, Pietuare, Piadi, Miaji Dega. Dine Bonido. Di dama deti ko biar lecture ma, tu dambang ngaku boleh di kene pocha. Ada nakuye kono cek. Yang jauh sore usahali, yang sabia mabungin ni tu je lizela sobiro pabo nige jado. Deti kene saya cangyo do I suemian suan ni do niya. Meza Dedi Waradama do is stronghold area po, dilo piyo pe. Yadu yodama leka daunanji di po ma daunjari de ma, Dedi gensya de ka anna anna nija. Uyene de ma barabaydi, miyayi nija de. Dedi bongso nuja suwiya ha, yadu joba. Eri ma miya sabiya wailu wongso re, Uyanyiko, Bhimidara, Minyika, Lutha, Bire. Payane, Dangarashi, Miyare, Erima, Chawa, Konawala, Vasoge, Bhujare. Payane, Dangaro, Nene, Rao. Pyatari, Miyajireka, Dakhuga. Nanekin, Khasoza, Shinaripo. Sangan, Jyadwa. Bhopana, Dhamayani, Vadidhava. Bada siwara madaya adama dari bodhara zagaha bindaya bawidi. Mene so jita baitengan bien bida sangha wendha. Myore wen melo janle yo. Khelo bioya nai le jilai de sobazo. Nai ra vashiyo ma.
ไอ้เลจีเลยเหรออดิปกโกโคดาวะปินดายะสริโดงสงฆ์อะเตบอเฉิงซอดีเดสงฆ์ဝင်ဖို့ปริตัยบาผิดเตอ๋อเดกมะยีเดสุจัตนีดาเจ็ดเตหันไม่ดูซอไม่เจ็ดเตบุซอดีเดฉินตานิปกะนายีเลจีปิรเซซามิ เอราสรุปชื่อดิซ้อนนี่ดิเรเฉิงก็งาเบลุต้องมะแลเฉิงบ่เลโกตูอะต้องปิ้วบ่เอราซ้อบาดิเรเฉิงนี้จันนี่ดิเรสอปี้တော့ปริบาสกานังอารามันปาวิติเตปรไบติติฐิดิณีเรอุเยญีเรโกชินทารีปกวนตวาเรเซซาตรเซวิซาบ่ก้าวน่ะ ဗုဒ္ဓသာသနာတော်မှာထိတ်တန့်ပုဂ္ဂိုလ်ကြီးတစ်ပါးပရိသတ်ကြီးဘယ်ဝင်သွားလဲတိဋ္ဌိဥယျာဉ်အယံကြောင်းတဲ့ကြီးတဲ့ကိုဝင်သွားတယ်ဒါဘုန်းကြီးကတစ်ချက်ဆက်ဝင်စားဘုန်းကြီးတို့လည်းပဲဒီတစ်ခေါက်ခရီးအမေရိကပြည်တော်စုနယူးယောက်မြို့ဘယ်မှာဟိုဒီလည်းမသွားကျင်တော့သွားစရာသွားပြီးသားတွေနေရာ၄ကြီးဖြစ်နေတော့ အသေးအစမ်းလေးသွားကဲနှစ်နေ့ကနေ့ကအချိန်ရတယ်ဇာတော့ပဲကြောက်မလဲတဲ့ကုလသမဂ္ဂဌာနချုပ်သွားမလားမသွားဘူးအာပဲသွားမလဲမသွားဘူးပေါ့လေပါတီကြောက်ရွံ့ကြီးကြီးဘလားမကြည့်ဘူးဘာကြည့်မလဲလို့ဆိုတော့ဘုန်းကြီးကပြောတယ်အမေရိကန်ပြည်နယူးယောက်မြို့ဟာဒီမြို့ဒီကစားတွေက အစောဆုံးစတင်တိဆောက်တဲ့အဟောင်းဆုံးအအူဆုံးချတ်ခရိယံဘုရားရှိခိုးကြောင့်အဲ့ဒါငါသွားကြည့်ခြင်းအာအစဉ်ပြေတယ်အဲ့ဒီကြောင့်ရောက်သွားနေပါ360ပြုရားရှိခိုးကြောင့်သွားကြည့်တယ်အမေရိကန်ရဲ့ပထမဆုံးသမ္မတဂျော့ဂျ်ဝါရှင်တန်ကသမ္မတဖြစ်ပြီးတော့အဲ့ဒီချတ်မှာလာပြီးတော့ ဘုရားရှိခိုးသူကလထိုင်လေးဂုတိပြထားသူဘုရားရှိခိုးတဲ့နေရာကိုစီးလေးဝိုင်းပြီးတော့အမသားလှုပ်ထားအဲ့ဒီသမိုင်းကြောင်းလေးတွေမိရမချချေဟောင်းတဲ့ဦးရဲအကြောင်းအရာလေးတွေရှေးတုန်းကဘုန်းတော်ကြီးတွေခရိယဘုန်းတော်ကြီးတွေဒီမှာနေသွားတဲ့ဓာတ်ပုံမှတ်တမ်းလေးတွေနဲ့ဟောပြောချက်ကလေးတွေရေးထားတယ်အဲ့ဒါတွေသွားကြည့်ဩ နေပါ360တောင်ရှိပြီလူလာကြီးရာကစားတဲ့ကဒီဘုရားရှိခိုးကြောင်းလေးရှိနေတာပထမဆုံးသမတအတောင်ဒီမှာဘုရားရှိခိုးတယ်ဒါမျိုးလေးကြည့်ရတာချက်ကြရခပ်သေးသေးလေးပဲလက်ရသိကောင်းတယ်အဲ့ဒါသွားကြည့်ပြီးတော့ဘုရားမပြန်သေးပဲနဲ့ရသုတုကလည်းဒီမန်းလေးလိုပဲပူတယ်အဲ့ဒါနဲ့ပြင်မထွက်သေးဘူးကထိုင်အောင်မယ်ဆိုဘုရားရှိခိုးတဲ့လူတွေထိုင်တဲ့ထဲကုန်းလေးပေါ်ထိုင်အာဘုန်းကြီးရထွက်လာ ဘုရားဗုဒ္ဓဘုရားကြီးမှာကောင်းသည်တဲ့တေချာလာပြီးတော့သူနှုတ်ဆက်တယ်စကားထိုင်ပြီးတော့ပြောကြတယ်ခရိယသာသနာပြုတွေရဲ့သမိုင်းချတ်တွေရဲ့သမိုင်းသမတတွေသမတဖြစ်ရင်ကျမ်းသစ္စာတိတ်ဆိုပြီးဘယ်ဓမ္မဆုံးဘုရားရှိခိုးတာဘယ်မှာပဲမှာဒါတွေတိုင်ပြောကြတယ်အဲ့တော့သူကမေးတယ်ဘုရားမေးတာလေးတစ်ခုပေါ့လေဒုဒုဆန်းဆန်း What is your ministry? ဒါလေးမေးတယ်။ministry ဆိုလို့ရှိရင်ဒီကနေ့စိုးစိုးဆိုင်ဆိုင်ဘုသူဒ္ဓမှတ်တမ်းလေးရှိတဲ့လူတွေသိလိုက်မယ်။ministry ဆိုတာဗမာပြည်မှာဝန်ကြီးဌာနပြောတာ။minister ဆိုလို့ရှိရင်ဝန်ကြီးပြောတာ။အဲ့ဒါခရိယာမှာ ministry ကရိယာနဲ့မဟုတ်ဘူးဘာသာရေးလုပ်ငန်းမှာမင်းနစ်စထရီဆိုတာရှိတယ်သာသနာပြုလုပ်ငန်းကိုခေါ်တာသူတော်ဘာအကျိုးပြုလုပ်ငန်းမှန်သမျှကိုမင်းနစ်စထရီခေါ်အဲ့ဒါသူတော်ဘာတို့ကိုအကျိုးပြုတဲ့လုပ်ငန်းကိုလုပ်တဲ့ပုဂ္ဂိုလ်ကိုမင်းနစ်စတာခေါ်တာဗျာအဲ့ဒါ what is your ministry ဒါမေးတယ်ဆေးရုံကြောင့်ရေးကြောင့်ပြောပေါ့ဗျာ
ဒီရရင်ဒါပြီးသွားစီတော့ဘာလဲဒီပဲကတော့ဘာသာတရားချင်းမတူဘူးမတူတဲ့အတွက်ကြောင့်မလို့ရံဖြစ်နေကြမယ်ဆိုတဲ့စိတ်ကူးမျိုးပဲတော့မှမထည့်တရားတရားဆောင်းမြောင်းပုခတ်နေမယ်ဆိုတဲ့ယူဆမျိုးမထည့်တယ်ဘာသာတရားချင်းမတူဘူးမတူတာနဲ့ပဲမတည့်ဘူးဘာသာဝါဒမတူတာနဲ့ပဲကုလုဆက်ဆံမလုံးရဘူးဆိုတဲ့ယူဆမျိုးတွေကိုဖြော့ မင်းရဲ့စရီးဆိုတဲ့အဲဒီမှာပါတယ်လေသူတော်ဘာအကျိုးပြုလုပ်ငန်းခရိယံလဲလုံးနိုင်တယ်အစ္စလာမ်လဲလုံးနိုင်တယ်ဟိန္ဒူမွတ်စလင်အကုန်လုံးလုံးလို့မရဘူးလားအဲ့ဒီပုံမှာလက်တွဲလျှောက်ချအောင်ပါဒါကွန်မွန်ပလက်ဖောင်းခေါ်အဲ့ဒါဘုန်းကြီးတွေရဲ့ဒစ်ကရှင်မှာကွန်ကလူးရှင်းကအဲ့ဒါအာသူသိပ်ပြီးတော့ဂျင်းနဲ့တဲ့ဘုန်းကြီးရဲ့ဒဲလတာဒဲလတာအေရီယာဝရီအလှူတော်ကြောင်းန
अरे याद आ रहा है बुनिया हाँ आ ओबा ऐसा बीरो पे बीरो ना डबो ये ऐना डिमी का बाले खुदी मशीन नारी बोसोंग ऐसो दिले सुबे दा डेली जाऊं द्वारा द्वारा मारे द्वारा बा ऐना डियों ने ले जाने से नीली पी बीरो मने जाया आ आना वाला मधुचा भी मैं डियों ने दिया डियों ने नी पी ने जाये बड़ी बेकार पी नेरा बो कुछ नारी बोझ द्वारे अरे बर्बाद हुए ने याने का बर्बाद देगा सी बीरो जूझा रे नया ढंगे बीजा रे दीरे ले सिनारी बोहा बोड़ा दादना मा अचीज़ा डबे यी सोरा अलग नाले लेज़ा अटे बोगो हाईली रेस्पेक्टेड डिसाइबल ऑफ़ द बोड़ा दुरुदीरे ऐसा जामुलो वेलकम सो बीरो रेस्पेक्ट बी बीरो निया बी आशनारी बोगा डेडी रे को जंग हो दिया हो रहा है महोग डेडी ऐंगा फेलू द्वारा ले महोग कोरेंगा डबे हुए द्वारा अल्ले द्वारा हो जे ब्योजे लो द्वारा ले महोग हो जामा होले यारा ऐरा बाह होया ले लो सुरा डेडी बर्बाई देगा वाइन ब्योजा रा आशनारी बोगो ब्योरे जगा हा टेकाउन चनारी बोड़ा को डेडी रेगा बाबू ले सुरो मंडा उधर दारी बोड़ा एक इधमना ब्यमना कम्मा वाड़ा दारी बोड़ा ओशिं ब्या दारी बोड़रा उधर बारे उधर दारी बोड़ा ओ घसिं दारी बोड़रा एक इधमना ब्यमना दचुरो वादांडी सीजारे भया देदो दमना ब्यमना दजुहा कामा वादा प्रेदाय ब्यो बावादा कामा वादा शिजारे लगा मा कामा वादा कंगो लेखा योजी दो अयुसा शिरे दमनारी ब्यमनारी परे बाजकारी शिरे भया दांडा उदा दारी बोडा एके दमना ब्यमना कामा वादा कांगोले का योजी वाली है कि ने दुरु भाभियों दले जोरे जगह दो लेगुशिबा एक आमा वाला शिजारे बर्बाई डे साधुरे जेने दमनारे भिमनारे काटे दयां कदन दुखांडी बिन्या बिंडी दयां कदन दुखांडी बिन्या बिंडी दुखा सोरा दुखं दुखा सुरा हादयं गदं प्रिदाये दिसलों मात्वा परले दयं गदं ब्यां ब्यों लाए दयं सुरा कुराए दोमो ना गदं लौठा ओ दुखा दुखा भदु लौदले ब्यो
ตัยยังกตังงาลุ่ถากามวาระเลอายุเลสิเตเรดุขะริผิดดอบาเปาะตัยยังกตังงาลุ่ลุงาขันยะราดิโลเปาะเรตัยยังกตันติปัญญะเป็นดิทุกขะโซรางาลุ่ลุผิดถาติกะระเอริโลเปาะเรปกโกเรสิเรพะยะ Now they did it, also you got yo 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 net that shop, Janya, the beautiful Shaume. Shaw hair, sort of Bab Yol. Nada Uda Dari Boda Ege, the Manab Yamana, Gama Wada. The Manab Yamana, the Cho Shide, Gama Wada Shide, Gama Wada go by Yusajare. Dabi made Oka, Bibi, sort of Bab Yol. Parangatan Doka. สะลงเลยเปียงตัวเลยโซเลยซ้ํามาปรังกตัญจําเปียวปรังกตัญโซรากะตะกูลุ่ถาปรังกตัญโซโลชื่อยิตูลุ่ถากูบ่ปาတော့ดุขะฤทธิ์โหกาลุ่ถาโหกาลุ่ถาตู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 ญาอีปုံชะเป็นเนี้ยย่ะแหละเตปยังกตัญดุขะ ทุกข์เวรณาโกงาลุเตเนปรังกตังทุกขังทุกข์ผิดถาตุลุลุนอกตะอุสุกะถะชอบเพียงยอตมนะปิมนะฤกามวาระอายุชีจะตมนะปิมนะฤนอกตะမျိုးပြောจะသေးฤตัยยังกตินสปรังกตินสทุกขัง ဒုက္ခဆိုတာတယံကတင်းစာကိုလုံးလို့လည်းဖြစ်တယ်ပရံကတင်းစာသူလုံးလို့ဖြစ်လည်းပဲဒုက္ခဟာဒုက္ခကိုဘယ်နှစ်ယောက်လောက်သွားငါလည်းလုတ်တယ်သူလည်းလုတ်တယ်ဒီလိုဖြစ်လာဘယ်လိုမျိုးရဟာပထမကတိငါလောက်တာနှစ်ကသူလောက်တာနောက်တတိယသုံးကြတော့ငါလည်းလုတ်တယ်သူလည်းလုတ်တယ် งานะทุยဖြစ်မနေဘူးလားအဲ့ဒါအဲ့နှစ်ခုဂျာညက်နေတာလေးကိုသဘောပေါက်လိုက်ဘယ်ဂျာညက်ငါနဲ့သူအဲ့ဂျာညက်နေအဲ့ဒါငါဆိုတဲ့အယူရှိတာရဲ့သူဆိုတဲ့အယူရှိတာရဲ့နှစ်ခုဂျာညက်နေအဲ့ဒီညက်နေတဲ့ဒုက္ခကိုမသိဘူးပုံချသူနဲ့ငါနဲ့အဲ့ဒါအပြည့်ဟိုဟိုဘောလီဘောပုတ်တယ်ဟိုဘက်ဒီဘက်ပုတ်နာ တချို့ကဘာထပြောလဲအိုရှင်ဘုရားသာရိပုတ္တရာအတယံကတံဒုက္ခဘာလဲဒုက္ခဆိုတာကိုလုံးထာလဲမဟုတ်ဘူးတဲ့ရှောင်းသွားပြီအပရံကတံဘာလဲသူလုံးထာလဲမဟုတ်ဘူး တတိယဥစုကငါလဲမပါဘူးသူလဲမပါရှောင်းသွားတယ်နော်ဘာပြောလဲဆိုတော့အတယံကတံဒုက္ခအပရံကတံဒုက္ခဒုက္ခတွေဖြစ်ကြတဲ့နေရာမှာငါလုတ်တာလဲမဟုတ်ဘူးသူလုတ်တာလဲမဟုတ်ဘူးအဲ့ဒါဆိုရင်ဒီဒုက္ခဘာကြောင့်ဖြစ်တယ်လဲဆိုတော့အဒိဋ္ဌသမုပ္ပန္နံပြောပါတယ်လဲ ဒုက္ခဒုက္ခတရားတွေဟာအဒိဋ္ဌသမုပ္ပန္နံဒီစလုံးပြန်မှတ်တာပါလေအဒိဋ္ဌသမုပ္ပန္နံဘာကြောင့်ကြောင့်မှဖြစ်တာမဟုတ်ဘူးအဲ့ဒုက္ခတွေရဲ့နောက်မှာအကြောင်းငါသူဆိုတာလည်းပဲမရှိဘူးဘာအကြောင်းနဲ့မှလည်းမဆိုင်ဘူးသူပြင်းလို့အကြောင်းမဲ့ဖြစ်တာဟော ဒီပုဂ္ဂိုလ်ကသတ္တုဒ္ဓပုဂ္ဂိုလ်ကအကုန်လုံးရှောင်ထက်သွားတယ်။ငါလည်းမလောက်ဘူး။သူလည်းမလောက်ဘူး။ဒုက္ခဖြစ်ခြင်းရဲ့အကြောင်းလည်းမရှိဘူး။ဘယ်နှဝါဒရ။တိတယံကတံဒုက္ခငါလောက်တဲ့ဒုက္ခ။နှိပရံကတံဒုက္ခသူလောက်တဲ့ဒုက္ခ။သုံးအသုံးကတယံကတံ
तयांग कदेशा परांग कदेशा नाले लोटे दूले लोटे सूरे ढोका ले चारों आदयांग कदंग आबरांग कदंग नाले मलोभु दूले मलोभु भाजाऊं भी भाजाऊं जाऊं माम हो बुद्धु भी चलो भी डा अदेशा तमाऊ पाना वारा ये आरी बड़ी दाई ऐरी लोरी बराबाई यो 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 ने बदु को शाओ शेनारी पौडा गोरोजी को शाओचा ऐरा शेनारी पो गोरोजी ये अप्शे बड़ी दाई लोयले रे को ब्योधा में दयागदान दोगांडी इडी वदां दादादां इडां बरेडी बोंडा चेनो दयागदान दोगांडी दोगा सोरा कोलो ढाबे लो इडी वदां दिलो ब्योरे बोगोहा दादादां बरेडी दादादां डेडी दो चंगादे दोखा को गालो डे सोये ऐरी बोगो या युसा का बाड़ी थी वेंदा दादा डाड़ी थी दोखा सोरागु ब्रेडाई तेजादा गाव ये वीरना गाव में ना ऐरी वीरना को गालो डे कैसा हा दादा डाड़ी थी अट्टा डाड़ी थी नखुपाऊं अरे दोगा ये शीना मा बांशी तले अचांगो दूम भियो पहिरो बड़ेदा नाले बारे ना बड़ेदा तुम्हों बा अकाउंट डे फादा बीसे या बाले डाले काइना दोगा सुरा दोगा उरेना भियोरा अरे दोगा उरेना बाजाऊं फिले निकाले जाऊं शाये फादा बीसे या उरेना मया बुला तामे ऐरा मा भियो बु ते नालो लो भी आ रहे देखा फादा ले गाफिये द्वारे वरना ले गाफिये द्वारे ऐरा आधा डेटी ने दादा डेटी ना दुनिया युसा का परंगना देखा नहीं इडी वरना देखा सर दुरो लो जाना क्वा दुरो लो गा खाया रे ऐरे लो सोये नोरे ऐरा का रा ओसी डां ए डां ब्रेडी रे ओसी डा दो याक द्वारे दोगा वरना ने फादा ने छप जलाई था फादा मबाबे ने दोगा वरना बलुमा मचना ऐने फादा ने वरना को ब्यां लो ले दर दनी वरना ने घरे रिचांसी लो बलाई था को ऐरा बाखोद रे ओसीरा दे थी हला इरा देगा बारे थी वो ने दादरा दे थी तयांगे दन दोखान सोये बारे थी ऐरा जागालो लो बबियो अरे युसाशी ये शेम्बी आधुलो लो दिलोले मलवा अरे युसाशी ने उजरा डेडी